ຮອກໝົດ ຮອກໝົດ ຮອກໝົດ. ຈະໃຫ້ໜຸ່ມໆດູ ໂອ້ຍ ໄຫຼ່ຕົງນີ້ ເຊັກຊີ ເຊັກຊີ. ຜັກຊີບ້ານເຮົາ ຄັນຖ້າຜັກຊີລາວ ຕ້ອງໄປຢູ່ໄທພຸ້ນ ເອີ້ນຜັກຊີລາວ ອັນນີ້ຢູ່ບ້ານ. ແມ່ນ ຕຳເນາະ ຕຳ ເອົາມາ ອາຂ່າຕ້ອງກິນນ້ຳພລິກ. ແມ່ນ ອະລ່ອຍແມ່ນບໍ່? ອະລ່ອຍຈິງໆໃຊ່ໄໝ? ຄູບໍ່ຕ້ອງສຽບກໍໄດ້. ໃຊ່ແລ້ວຄັບ. ປິດ ຜ່ານ. ສະບາຍດີທຸກຄົນ ຍິນດີຕ້ອນຮັບເຂົ້າສູ່ຊ່ອງອາຂ່ານ້ອຍ. ຕອນນີ້ພົບກັບບັນຍາກາດເຊົ້າໆ ຢູ່ສວນ ຢູ່ສວນ. ມື້ຄືນນີ້ເຮົາໄປເລາະປ່າ ໄປຈັບປູຈັບປາມາ. ຕອນນີ້ນາງອູຄຳ ສາວພອນ ສາວພອນ ມາເດີ ກິນເອາະປູ. ມື້ນີ້ອູຊິເຮັດຫຍັງອູ? ອໍ ມື້ນີ້ຊິເຮັດເອາະປູໃສ່ກັບເຄື່ອງທີ່ເຮົາໄດ້ມານີ້ເດ. ອໍ ອໍ ນີ້ໆ ເນ່ຍ ຊິເຮັດແບບລາວ. ອັນນີ້ເປັນສູດຂອງ ຄົນລາວພາກກາງ ຄົນລາວພາກກາງເນາະ. ໂດຍ ສູດແບບໄທເຮືອນຂ້ອຍກິນ. ອໍ ອໍ ດຽວຖ້າເບິ່ງເດີ ຊິໄດ້ກິນ. ດຽວຊິໄດ້ກິນຂີ້ມືຂອງອູ. ເຮົາຊິແບບແກະອອກມາກ່ອນ ແກະອອກມາລະເອົາອອງໄວ້ ເອົາໄຂ່ມັນໄວ້ລະ ອັນນີ້ເຮົາຊິເອົາໄປຕຳ. ອໍ ນີ້ຄືໄຂ່ມັນ. ແມ່ນ. ແລ້ວກໍເອົາອອງມັນ ແລ້ວກໍຊິຍັດໃສ່ອອງອີກຄືນ. ແມ່ນ ເອົາອັນພວກນີ້ໄປຕຳເຄື່ອງ ແລ້ວເຮົາເອົາມາຕອງນ້ຳ. ອໍ ຮູ້ແລ້ວ ຮູ້ແລ້ວ. ແຕ່ວ່າແບບສູດຂອງອາຂ່າມັນຈະຕ່າງ. ອາຂ່າມັນຈະຟັກເອົາ. ອໍ ອັນນີ້ຈະຕຳ. ແຕ່ວ່າປູນານີ້ເຂົາຈະຕຳ ແຕ່ວ່າປູຫີນອັນນີ້ກະຢາກແຂງໜ້ອຍໜຶ່ງ ກໍຕ້ອງໃຊ້ພະລັງໜ້ອຍໜຶ່ງ. ແມ່ນໆໆ. ແຕ່ວ່າຂ້ອຍກໍບໍ່ເຄີຍເຮັດປູ ບໍ່ເຄີຍເຮັດປູແບບນີ້ເທື່ອນະ. ເຮົາສ່ວນຫຼາຍເຮັດ ປົກກະຕິປູນາເຮົາບໍ່ກິນເດ້ເນາະ ມີໂຕເນາະ ຢູ່ພີ້ນະ. ຢູ່ພຸ້ນແຊບ. ເຮັດອັນນັ້ນເນາະ. ເພາະວ່າປູນາມັນ ເນື້ອມັນບໍ່ຄ່ອຍມີ. ເປັນຈັ່ງໃດ? ໂອ້ ມື້ຄືນນອນຫຼັບດີສຸດ ຕື່ນເຊົ້າມາແລ້ວ ເດີນປ່າ. ມື້ຄືນນີ້ໄປເລາະປ່າມາ ແລ້ວກໍຕື່ນເຊົ້າມາຄືແບບ ໂອ້ຍ ເຢັນມາກ. ມື້ຄືນໜາວແມ່ນບໍ່? ນອນຄົນດຽວ. ຄົນດຽວ. ອາຂ່ານ້ອຍກາງເຕັນນອນຄົນດຽວເນາະ. ເພາະວ່າປົກກະຕິ ເພາະວ່າສາວພອນກັບຂ້ອຍ ແລ້ວກໍສາວຄູຍຶດບ່ອນນອນ. ປົກກະຕິນີ້ນອນກອດຄົນເດ້. ມື້ຄືນນີ້ຂາດຄູ່ເລີຍ. ກອດໃຜ? ອະ? ກອດໃຜ? ນອນກອດ ກອດ ກອດ ກອດ. ເອົາອອກຮຽບຮ້ອຍ. ລູກພີ່ເຮົາໄປໃສ? ລູກພີ່ເຮົາ ໄປລ້າງໜ້າ. ລ້າງໜ້າບໍ່? ສົງໄສອ້າຍອັນແນ່ເພິ່ນໄປລ້າງໜ້າຕອນນີ້. ມື້ຄືນນີ້ບອກມານອນ ບໍ່ນອນ ນອນຢູ່ເທິງລົດ. ນອນຢູ່ລົດ. ກາງເຕັນຢູ່ລົດ. ນອນຢູ່ບໍ່ສະບາຍ. ເອົາໂຕດຳໆຫັ້ນອອກຕິອູ. ຂີ້ມັນກໍ ເບິ່ງ. ໂຕນີ້ນະ. ໂຕນີ້ຂີ້ມັນເດ້. ຂົມ. ແລ້ວກໍສາວຄູເພິ່ນເຮັດຫຍັງ? ໂດຍ ເຈົ້າ ມາ ເວລາວ່າງຂອງເຮົາ. ໂອ້ຍ ໝາກພະເຈົ້າຫ້າອົງ. ກິນບໍ່ຢຸດເລີຍມັນ. ແລ້ວແຕ່ເດີ ແລ້ວແຕ່. ຂົ້ວນະ. ດຽວມື້ນີ້ເຮົາກິນເຂົ້າເຊົ້າຢູ່ນີ້ ແລ້ວກໍເຮົາຊິອອກໄປຕອນທ່ຽງ ຊິອອກໄປງານຂອງນ້ອງຊາຍ ນ້ອງໄມມະກຸນ ແລ້ວກະອູຊິເດີນອອກທາງໄປຫຼວງນ້ຳທາແລ້ວ ເພາະວ່າມີມື້ອື່ນນີ້ຊິອອກບິນແມ່ນບໍ່? ແມ່ນ. ຊິລົງໄປວຽງບໍ່? ແມ່ນແລ້ວ. ຢາກລອງບິນເດ້ເນາະ ບໍ່ເຄີຍບິນຈັກເທື່ອ ບໍ່ກ້າຂີ່ຍົນຊ້ຳ. ບໍ່ໄດ້ແພງໃດ ແນ່ ຄ່າບິນກໍ 600,000 ປາຍໜ້ອຍດຽວ. ອັນນີ້ຂ້ອຍຈອງແບບກະທັນຫັນຫັ້ນນະ. ບໍ່ແພງ. ຄັນແມ່ນເຮົາຈອງແບບລ່ວງໜ້າຫຼາຍໆເດືອນຫັ້ນແຮ່ງແບບຖືກເດ້. ຂ້ອຍວ່າ ຈອງຜ່ານແອັບອັນລາວ ອັນນັ້ນເລີຍຫວາ? ບໍ່ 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 ຂ້ອຍ ມັນມີຄົນຮັບຈອງ. ອໍ ຈອງຜ່ານບໍລິສັດ. ມີໂຕຊິຫຍັງ? ຊິຂົ້ວຜັກ ຫຼືວ່າອັນ ແລ້ວ ແລ້ວແຕ່ ແລ້ວແຕ່ ແລ້ວແຕ່. ມີອັນນັ້ນເນາະ ມີໝາກເລັ່ນເນາະ ຄັນມີໝາກເລັ່ນດີແກງ. ໄດ້ປູກນີ້ ມີໄຂ່ອະ. ໂອເຄ. ໄອ້ຂີ້ມັນ ໂຕດຳໆ ມັນເປັນຂີ້ ແຕ່ບໍ່ຕ້ອງແກະ ມັນຊິຂົມ ມັນຈະອອກມາເປັນກ້ອນໄດ້ເລີຍ. ບາງອັນກໍເປື່ອຍ. ດຽວມື້ນີ້ຊິໄດ້ກິນຂີ້ມືຂອງສາວໆ. ແມ່ນ ອ້າຍຫາເອົາຜັກກູດໃຫ້ເດ້. ສ່ວນອ້າຍອັນແນ່ກິນ ນີ້ກໍຜັກກູດຂອງອັນ ນີ້ກໍຂີ້ຕົວ ນ້ອງອູ ຂີ້ມັນຕົວນີ້. ແມ່ນ ໆ ອອກຕົວ ມັນຂີ້ຈະຫຼາຍກໍ ແມ່ນແຫຼະ ເອົາອອກໝົດເລີຍ. ເປີດມາຊິບໍ່ໄດ້ກິນຄືກັນເນາະນີ້. ນັ້ນກອດກົບເປົ່າ. ອັນນີ້ສາວພອນເວີຊັນ 2023. ຢູ່ໃສ? ບ່າວໂຕໂຢຢູ່ໃສ? ບ່າວໂຕໂຢຢູ່ບ້ານ. ເອົ້າ ຄືບໍ່ວ່າເຕະຖິ້ມແລ້ວ. ໂອ້ ເອົາໄວ້ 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 ເອົາໄວ້. ເອົ້າ ສາວອູ ບ່າວໂຕໂຢຢູ່ໃສ? ເຕະຖິ້ມໄປແລ້ວເນາະ. No stop. No stop. ສູນີ້ ອັນນີ້ເຮົາບໍ່ໄດ້ບູລີເດ້ ເຮົາມັກແບບເຮົາເປັນ FC ເຂົານະ. ເປັນ FC ມັກຄວາມແບບ ຕະຫຼົກ ມັກຄວາມ FC ເຂົາຄຣີເອດຄອນເທັນເຂົາໄດ້ນະ. ແມ່ນ ຄືເຮົາກໍຮູ້ວ່າສາວພອນບໍ່ໄດ້ເປັນຄົນແບບນັ້ນດອກ ແຕ່ວ່າເຂົາຄຣີເອດ ເຂົາເປັນຄົນທີ່ເກັ່ງ ແບບສາມາດສະແດງອອກມານະ ແບບວ່າໃຫ້ດຶງດູດຄົນ. ແມ່ນ ແບບສ້າງຄວາມສຸກໃຫ້ຄົນອື່ນນະ. ແມ່ນ ໂດຍທີ່ແບບຕົວເອງແບບຄືອີ່ຫຍັງກະຢ່າຊີ້ຫັ້ນນະ. ຫຼາຍໆຄົນບໍ່ຮູ້ເນາະ ຄືສາວພອນຈະເປັນເນັດໄອດອລຂອງອັນສະຫວັນເລີຍເນາະ. ແມ່ນ ຄົນດັງຂອງລາວເລີຍ. ລາວເລີຍ ຄ່າໂຕແພງເດີ. ຄ່າໂຕແພງ. ເຮົາບໍ່ມີຄ່າໂຕ ເຮົາບໍ່ມີຄ່າໂຕສັກເຢີ. ສະບາຍດີລູກພີ່. ພື້ນຖານ ພື້ນຖານກ່ອນ ເບສິກ ເບສິກ. ດຽວຂໍໃສ່ໝວກກ່ອນນະ. ໄດ້ ໄດ້ພີ່ ໄດ້ເລີຍ. ບໍ່ໄດ້ສະຫົວມັນຄັບເລີຍ. ໃສ່ອັນ ເພິ່ງ ສາບູເດ້. ຮະ? ສາບູ ບໍ່ໄດ້ເອົາກັບມາ. ແມ່ນເນາະ. ມື້ຄືນນີ້ໄປເລາະປ່າແລ້ວບໍ່ໄດ້ສະຫົວ ນອນຄັນ ຕື່ນນອນສະ. ຕ້ອງໃສ່ໝວກຕະຫຼອດເລີຍທີນີ້ ເພາະວ່າຫົວໄມ່ຄ່ອຍໄດ້ສະເລີຍ ຢູ່ແຕ່ປ່າແຕ່ດອຍ. ຄືກັນພີ່. ນິໄສມີໂຕະກັນ ມີໂຕະໄປເວີດນາມ ພີ່ໄມ່ອາບນ້ຳເລີຍສັກວັນ ໃຊ່ໄໝມີໂຕະ? ໃຊ່. ຊາວຫວຽດນາມ ອັນຕອນໄປຮຽນດ້ວຍກັນນະ ຄັບ ຜູ້ສວຍໆງາມໆ ຜູ້ດີໆ ແຕ່ວ່າ ນະ ມີຄົນຢູ່ຂ້າງຫຼັງນະ. ຖ້າອັນເຂົ້າໜ້າໜາວອະພີ່. ທຳໄມເຂົ້າໜ້າໜາວໄມອະ? ເຂົ້າໜ້າໜາວແລ້ວເຂົາໄມ່ຊອບອາບອະ. ອໍ ສັບດາລະຄັ້ງມັ້ງ. ເຫລອ? ປາ ໂທ້ ຄົນໄທຄືຄົນຈີນຫັ້ນແຫຼະ. ຜູ້ງາມນະ ແຕ່ວ່າກິນຕົວກໍແຮງເນາະ. ໃຊ່ ກິນຕົວບໍ່ໄຫວເດີ ຄົນງາມ. ຄັບ ຜູ້ງາມໆ ແຕ່ວ່າມັນກໍຂຶ້ນກັບຄົນ ບໍ່ແມ່ນວ່າທຸກຄົນດອກ. ຄັບ. ເປັນຈັ່ງໃດ ຫຼັບດີບໍ່ມື້ຄືນນີ້? ກໍສະບາຍມາກເລີຍ ສຽງທຳມະຊາດດີມາກເລີຍ. ອູຕື່ນສວຍນິດໜຶ່ງ ອູນະ. ໄມ່ເຫັນມີໃຄຕື່ນເລີຍ ຕື່ນມາຕີ 5 ເປັນຄົນຕື່ນເຊົ້າປະມານນີ້ຄັບ. ບໍ່ ປົກກະຕິຖ້າແບບວ່ານອນຢູ່ສວນເລີຍ ຈະຕື່ນຕອນປະມານ 6 ໂມງ 6 ໂມງເຊົ້າ. ຄັບ. ເພາະວ່າເຮົາມາ ຕື່ນມາກໍຫາຢູ່ຫາກິນ. ຄັບ. ແປງກິນ. ຄັບ. ດຽວມື້ນີ້ຊິໄດ້ກິນຂີ້ມືຂອງນ້ອງອູ ຄັບ ກັບມີໂຕ້ ນ້ອງອູລອງຊານ. ເອົາຫຍັງມາສຳຄັນກ່ອນ ເອົາຫຍັງມາສຳຄັນກ່ອນ ຫື? ໄປເບິ່ງ ໄປເບິ່ງຄລິບຕົວນັ້ນມັນເວົ້າໄງ ປາກໂບະໂບະໂບະ. ນີ້ ຕອນນີ້ຫຼັງຈາກທີ່ແກະອອກມາໝົດແລ້ວ ຊິຕຳແບບນີ້ແມ່ນບໍ່ອູ? ແມ່ນ ຕຳເອົານ້ຳມັນໄປ ໂຕນີ້ນີ້ຕ້ອງໄດ້ໃຊ້ເວລາໜ້ອຍໜຶ່ງ ຕຳເອົານ້ຳມັນໄປເຮັດເອາະ. ຫຍັງກໍ ເມນູຫຍັງກໍລືມລະ. ຄັນຊຽງຂວາງເຂົາຊິເອີ້ນຝົປູ ຄັນບ້ານຂ້ອຍຊິເອີ້ນເອາະປູ. ຝົປູເນາະ. ຖ້າວ່າບ້ານຂ້ອຍເອີ້ນອ່ອງປູ. ອໍ ເຮັດລາບອ່ອງປູເນາະ ມີໂຕເນາະ. ແມ່ນ ອ່ອງ ອັນນີ້ບໍ່ແມ່ນລາບ ເຂົາເອີ້ນເອາະ ເພາະວ່າເຮົາມີເຂົ້າເບືອເດ້. ເຮົາຈະໃສ່ເຂົ້າເບືອ ເຮົາຈະໃສ່ຖົ່ວດິນ. ແມ່ນ ອໍ ໃສ່ຖົ່ວດິນໃຫ້ມັນ ເຮົາເອີ້ນວ່າລາບປູເລີຍ. ລາບປູໃສ່ອ່ອງນະ ຍັດອ່ອງ. ແຕ່ລະທີ່ເຮົາຕ່າງກັນ ເຮົາຈະໃສ່ອັນ ເອົານ້ຳມາປະສົມ ມາຕອງເອົາແຕ່ນ້ຳປູຫັ້ນນະ. ອໍ ດຽວຢ່າຟ້າວບັນຍາຍ ດຽວເບິ່ງຂັ້ນຕອນໄປເລີຍ. ຈ້າ. ດຽວເຈົ້າບັນຍາຍໝົດນີ້. ອໍ ສາວພອນ ຄືທີ່ຈິງ ຖິ້ມເລີຍໄດ ໋ ທີ່ຈິງກັບນ້ອງອູນີ້ຫາກໍຮູ້ຈັກກັນມາປີກາຍ ປີກາຍປີເນາະ. ປີກາຍ ຮູ້ຈັກກັນອັນແບບແຊັດຫາກັນຫັ້ນ. ແມ່ນ ດົນແລ້ວ ຫຼາຍດົນແລ້ວ ແຕ່ວ່າເຮົາມາເຈີກັນປີກາຍນີ້. ແມ່ນ. ແຕ່ວ່າທີ່ຈິງຄືແຕ່ວ່າເຮົາໄດ້ຮູ້ຈັກກັນມາດົນແລ້ວລະ. ແມ່ນ. ເພາະວ່າແບບສະໄຕດຽວກັນນະ ກໍແບບຄ້າຍໆຄົນບ້າເນາະ ຄົນບ້າມາເຈີກັນ. ຄົນບ້າມາເຈີກັນເສຍເສັ້ນ. ແລ້ວອູນີ້ເປັນສາວລາວຄົນໜຶ່ງທີ່ແບບວ່າຕິດດິນ ຕິດດິນ. ແມ່ນ. ມາຢູ່ກັບເຮົາໄດ້ ມາຢູ່ກັບ ເຂົາບໍ່ລັງກຽດເຮົາ. ຂ້ອຍບໍ່ໄດ້ເປັນຄົນໄຮໂຊເນາະ. ກິນມັນຫຍັງກໍໄດ້ຫັ້ນນະ. ແມ່ນ. ເຮືອນເຮົາກິນຫຍັງກໍໄດ້ໝົດຫັ້ນນະ. ຢູ່ເຮືອນເຮົາກໍແບບເປັນຄົນບ້ານນອກຄົນໜຶ່ງທີ່ຢູ່ໃນເຂດຊົນນະບົດຫັ້ນນະ ແຕ່ວ່າບັງເອີນວ່າ ອັນເຮົາມັນແບບໄປຮຽນຢູ່ໃນເມືອງລະ ເຮົາບໍ່ມີໂອກາດໄດ້ແບບຄ່ອຍກັບບ້ານເດ້ ແລ້ວເຂົາຄິດວ່າເຮົາເປັນຄົນໃນເມືອງນູ້ນນັ້ນນີ້ ແທ້ຈິງເຮົາເປັນບ້ານນອກຄອກນາ ແບບພໍ່ແມ່ເຮົາກໍເຮັດໄຮ່ເຮັດສວນ. ແບບຕອນຍັງນ້ອຍເຮົາກໍເຄີຍໄປເຮັດໄຮ່ໝາກເດືອຍຢູ່ສູງໆ ກໍໄລຟ໌ສະໄຕກໍຄ້າຍໆກັນນີ້ແຫຼະເນາະ. ແຕ່ວ່າພໍແບບໃຫຍ່ຂຶ້ນມາ ເຮົາກໍໄດ້ໄປຮຽນໜັງສືຢູ່ໃນເມືອງລະ ບາງຄົນກໍອາດຈະລືມວ່າເຮົາເປັນເດັກນ້ອຍບ້ານນອກຄົນໜຶ່ງຊີ້ນະ. ມີໂຕະ ຊອດຂ້ອຍໄມ່ມີ. ໄມ່ເປັນໄລຄ່ະພີ່ ແຕ່ວ່າເອົາມາໃຫ້ເພື່ອໄດ້ກິນໄງ. ອັນນີ້ມີຫຍັງ? ມີຊອດແມັກກີ້ ອັນນີ້ຍັງໄມ່ໃສ່ເດີ ກັບດີວົວລຸງເດັ່ນພັນປີ. ຈິງເຫລອ? ໄມ່ ເຂົາໃຫ້ມາໄມ່ໄດ້ກິນໄງ ມັນຢູ່ໃນລົດໄງ. ບີງົວບໍ່? ແມັກກີ້ນີ້ຈະໃສ່ຂົ້ວນີ້ກໍໄດ້. ໃສ່ໄດ້ຢູ່. ບີງົວຫວາ? ແມ່ນແລ້ວ ດີງົວ. ອັນນີ້ເປັນແບຣນຂອງລຸງເດັ່ນບໍ່? ແມ່ນແລ້ວ ແຕ່ວ່າແບຣນຫາຍ. ເອົານີ້ ນີ້ ເຫັນບໍ່? ໂອ້ ມັກຢູ່ບີນີ້. ນີ້ ໄດ້ຢູ່ ເຂົາແພັກມາດີມາກ. ແລ້ວກໍອັນນີ້ແມັກກີ້ ອັນນີ້ຂອງຝາກຈາກປະເທດໄທ. ໄມ່ມີຢ່າງອື່ນແລ້ວ ໃນລົດກ້ຽງແລ້ວ. ຜົງຊູລົດ ນົວ ອັນນັ້ນ ອູເຂົ້າກິນໝົດໄປແລ້ວເນີ້ຍ. ບີ ບີ ບີນະ ຂອງລຸງເດັ່ນ. ລຸງເດັ່ນ ເຄີຍເຈີລຸງເດັ່ນແລ້ວ ແຕ່ໄມ່ຮູ້ວ່າລຸງເດັ່ນອະເປັນຢູທູບເບີໄງ ແລ້ວກໍເຫັນວ່າແຟນເຂົາສວຍມາກ ກໍເລີຍເຄີຍທັກໄປແລ້ວເທື່ອໜຶ່ງຢູ່ຫຼວງພະບາງ. ສະບາຍດີຄົນໄທບໍ່? ລາວວ່າກໍສະບາຍດີ ອັດທະຍາໄສດີ. ຄົນດັງຊຽງຮາຍ. ອໍ ແຕ່ມີໂຕ້ບໍ່ຮູ້ວ່າລຸງເດັ່ນເປັນຢູທູບເບີ. ບໍ່ຮູ້ວ່າລາວເປັນຢູທູບເບີ ແລ້ວກໍເຫັນແຟນລາວຫັ້ນນະ ຮັກງາມ ງາມ ຍ່າງນຳຫຼັງ ແລ້ວກໍລາວກໍແບບຜິວພັນດີ ຄືແບບເປັນຕາເວົ້ານຳຫັ້ນນະ. ແລ້ວກໍອັນນີ້ກໍສະບາຍດີຊີ້ນະ ແລ້ວກໍລາວກໍສະບາຍດີນຳ. ແລ້ວກໍອີກໜຶ່ງເຂົາໄປເຫັນຢູ່ຄລິບນະ ຄົນໄທມາເອີ້ນ ວ້າວ ເທີພາດແລ້ວ ເທີເຈີຄົນດັງນີ້ນາ ອະໄລຢ່າງເນີ້ຍ. ແລ້ວກໍ ອໍ ຄ່ອຍມາເບິ່ງ ຜົວລຸງເດັ່ນ ອະໄລຢ່າງເນີ້ຍ ເຂົາແທັກໃຫ້ແບບເປັນຊື່ຊ່ອງ. ພີ່ຝ້າຍນະ. ອໍ ພີ່ຝ້າຍນະ ຮັກ ຕິດຕາມອ້າຍເຂົາຕ້ອງຕອນນັ້ນແຕ່ດົນແລ້ວ ເຫັນອັນອ້າຍອັນແນ່ກັບອັນແນ່ລຸງເດັ່ນຈັດງານຢູ່. ດຽວເຂົາໜ້າຈະມານະ ຢູ່ໃກ້ຊຽງລາຍເນີ້ຍ. ແລ້ວກໍຮູ້ຈັກອັນພີ່ເພັດຈ້າເຂົາ ເພັດຈ້າທີ່ຜົມຍາວໆ. ເພັດຈ້າອອນທົວ ໃຊ່ຄັບ. ໃຊ່ໆ ເປັນອາຄາ ອາຄາເໝືອນກັນ. ອໍ ນັ້ນເປັນອາຄາເຫລອ? ໃຊ່ພີ່. ອໍ ພີ່ກໍນຶກວ່າເຂົາເປັນ ແຕ່ເຫັນເຂົາພາໄປອາຄາ ນຶກວ່າເປັນໄທຍົງໄທໃຫຍ່ດ້ວຍນະ ເພາະວ່າເຂົາໄປຊຽງຕຸງໄປຫາອາຄາ. ພູດໄດ້ຫຼາຍພາສາ. ໃຊ່ ເຫັນເຂົາພູດພາສາຈີນຢູ່. ເປັນລ່າມພາສາຈີນ. ຄັບ ຄັບ. ຄົນຊຽງຮາຍຄືກັນ. ຄັບ. ແລ້ວກໍຕອນນັ້ນອ້າຍຈັດງານຫັ້ນນະ ຄັບ ຈັດງານເອົາແຟນຄລັບມາ ແລ້ວກໍອັນນັ້ນເຫັນ ເຫັນຢູ່ບ້ານອັນລຸງເດັ່ນບໍ່ ຫຼືວ່າຢູ່ໃສ? ແມ່ນແລ້ວ ມີດຕິ້ງຄັ້ງແລກຈັດກັບແກ ກໍຄືຊ່ວງນັ້ນມັນເປັນຊ່ວງທີ່ແບບວ່າສະຖານະການໄມ່ປົກກະຕິ ແລ້ວພໍເວລາຈັດແລ້ວກະແສມາດີມາກ ໄມ່ຮູ້ວ່າມັນຂຶ້ນຟີດຫຼືເປົ່າ ເພາະຕອນນັ້ນໄມ່ຄ່ອຍມີຄົນຈັດງານໃຊ່ໄໝຄັບ ເຂົາຈະຫ້າມໃຊ່ປະ ແລ້ວກໍເປັນງານແລກທີ່ແບບຄ້າຍໆອອກສື່ນະ ເພາະວ່າເທົ່າທີ່ຟັງດູງານອື່ນໆ ກໍຄືເຂົາກໍໄມ່ໃຫ້ຈັດ ແຕ່ຄາວນີ້ມັນຊ່ວງປົດທຸກຢ່າງແລ້ວໄງ ກໍຈັດໄດ້ຢູ່ ແຕ່ວ່າເຮົາຈຳກັດຄົນອະ ມັນກໍເລີຍມີແຕ່ຄົນມາ ແລ້ວຄາວນີ້ມັນໄປເລີ່ມຂຶ້ນຟີດບົນຢູທູບ ແລ້ວຄົນກໍໜ້າຈະເຫັນຊ່ວງນັ້ນເຍອະຢູ່ ອະໄລເງຍ. ເຫັນ ເຫັນ. ຄັບ. ຕອນນັ້ນກໍທຳທ່າຊວນກໍດີເນາະ ອູເນາະ. ຮະ ໄປບໍ່ໄດ້. ຊ່ວງໂຄວິດ ເວົ້າຢອກຊື່. ດ່ານປິດລະ. ຕຳແລ້ວຫວາ ເສຍຊ່ວຍບໍ່ຕຳນະ ຢ້ານບໍ່ມີແຮງຫັ້ນນະ. ໄດ້ແລ້ວ. ນີ້ໃຫ້ພີ່ຊ່ວຍກໍໄດ້. ໄດ້ ໄດ້. ໃຫ້ພີ່ທຳກໍໄດ້. ເລັວແລ້ວນີ້ນະ ພຸ້ນນະ. ທີ່ເກັ່ງກໍມີໂຕະກໍແລ້ວກັນແຫຼະ. ໂອ້ຍ ພຽນແນ່ ມວຍໄທຕ້ອງມາແລ້ວປະ. ອ້າວ ມວຍໄທຫຼື ກຸນຂະແມລົບໄປ ກຸນຂະແມຫາໄລ່ເນາະ. ພີ່ທຳໄມ່ອະລ່ອຍຈົນອະລ່ອຍແລ້ວທຸກວັນເນີ້ຍ ແຕ່ພີ່ໄມ່ຢາກໂຊໄງ. ອັນນີ້ມີເຂົ້າ ຢ່ານຳມັນເດີ ເຂົ້າ. ອັນນີ້ແມ່ນເຂົ້າໜຽວ. ເຂົ້າໜຽວ. ເຂົ້າໜຽວອຸ່ນໆ ຍັດໃສ່ປາກໄວ້ກໍໄດ້. ຢາກຊິຂໍຈັບ. ນີ້ເຂົາຈະທຳເມນູອະໄລເນີ້ຍ? ຝໍປູ. ຝໍປູ ອ່ອມປູ. ອັນນີ້ຊິຄັ້ນເອົາແຕ່ນ້ຳມັນແມ່ນບໍ່? ແມ່ນ. ມາເດີ ກິນອ່ອມປູແຊບໆເດີ ມາເດີ. ໂອ້ຍ ຢາກໃຫ້ແລ້ວໄວໆເດ້ ຊິໄດ້ຊີມ. ຢາກໃຫ້ແລ້ວໄວໆ. ເອົານ້ຳມາກ່ອນ ເອົານ້ຳມານີ້ເນາະ. ເອົານ້ຳດື່ມໄໝ? FC ສາວພອນ. FC ຕົວຍົງ. ດຽວສາວພອນຈະທັກຫາເດີ ເຈົ້າຢູ່ໃສ? ອໍ ຕອນນີ້ຊິເອົານ້ຳຕົວນີ້ ແມ່ນ ໃສ່ແລ້ວກໍຊິຄັ້ນໆເອົາ. ແມ່ນແລ້ວ. ອັນນີ້ເປັນສູດຂອງອັນລາວພາກກາງ ຝໍປູ. ຊຽງຂວາງເອີ້ນຝໍປູ ແຕ່ວ່າບ້ານເຮົາເອີ້ນເອາະປູ. ເອາະກໍຄືຝໍ ຝໍຄືເອາະຫັ້ນແຫຼະ. ນີ້ຄືໂຕທີ່ອູຕຳເມື່ອກີ້ນີ້ແມ່ນບໍ່? ແມ່ນ. ທຳມະດາມັນຕ້ອງແນວໃດວະ? ທຳມະດາມັນຕ້ອງແນວນີ້. ລືມສູດ. ລືມເບິ່ງຢູທູບ. ລືມເບິ່ງຢູທູບ ເບິ່ງຢູທູບມື້ເຊົ້ານີ້ບໍ່ຈະແຈ້ງເນາະ. ທຳມະດາມັນຕ້ອງແນວນີ້ກ່ອນ ແລ້ວຄ່ອຍເອົາມາຕອງ. ຖືກແລ້ວບັດນີ້ນະ. ບໍ່ໄດ້ເຮັດກິນດົນລະ. ເບິ່ງຢູທູບບໍ່ເປັນເນາະ. ອັນນີ້ຄືປູທີ່ເອົາໄປຫາມາມື້ຄືນນີ້. ແມ່ນ. ອັນນີ້ຄືສີມືຂອງອູກັບອັນນັ້ນໝົດນະ ຂອງມິໂຕ້ກັບຂອງອ້າຍອັນແນ່ເລີຍນີ້ນະ. ຢ່າພູດຢ່າງນັ້ນ ມັນເປັນຝີມືນ້ອງອາຄາ. ອ້າຍອາຄານ້ອຍໄດ້ຫຼາຍກວ່າໝູ່. ຂ້ອຍໄດ້ປູສອງໂຕ ຫາ ໄດ້ຫອຍສອງໂຕ. ມື້ຄືນນີ້ມິໂຕ້ລົ້ມມາເປັນທ່າເລີຍເນາະ. ນັ້ນແຫຼະ. ເພື່ອນໄດ້ກໍລົ້ມນະພີ່. ຫົວຟາດໄມ້ແຄ່ນັ້ນເອງ. ໂຕລະຫົວຈົນທ້ອງແຂງເລີຍ. ຜັດກັນໄງ ເຂົາລົ້ມສຸດທ້າຍນີ້ລົ້ມທັງຢືນໄງ ແລ້ວກໍແບບໄດ້ເຕັມທີ່ອະ. ແລ້ວກໍເອົາໄປຕົ້ມຫວາ? ແມ່ນ ແລ້ວກໍເອົາໄປຕົ້ມ ແລ້ວກໍເອົາເຄື່ອງ ຕຳເຄື່ອງໃສ່. ໂອ້ ອີກໜ້ອຍໜຶ່ງກະ ໂອ້ ຊິໄດ້ກິນອັນນັ້ນນະ ບໍ່ເຄີຍກິນເດ້ນີ້. ປົກກະຕິກໍເຮົາຈະຟັກເອົາອາຄານະ. ອໍ ຟັກມົນໆ ແລ້ວກະ ແມ່ນບໍ່? ເອົາອັນໃສ່ຖົ່ວດິນ. ຖ້າມັນເປັນສູດຂອງບ້ານອ້າຍນະ. ໃຫ້ສາຄູຈັບຊ່ວຍເດີ. ສາຄູມາຈັບຊ່ວຍ. ຈັບຊ່ວຍແດ່ຈ້າ ມາ ກ່ອນຊິໄດ້ກິນ ຕ້ອງໃຊ້ເວລາ. ປະຊາຊົນ ຂໍອະນຸຍາດໃຊ້ມື. ອັນນີ້ແຫຼະຂີ້ມືຂອງແທ້. ມືຂອງແທ້ນີ້. ອ້າວ ອູໄປຫ້ອງນ້ຳມານີ້ນະ. ແມ່ນແລ້ວ. ຍັງໄດ້ລ້າງມື ອູໄມ່ຊອບ. ແມ່ນແລ້ວ. ພໍດີເລີຍ ກິນຂີ້ມື. ອ່ະ ນົວ ໆ ແລ້ວກໍ ດຽວມີໂຕ້ໄປຖ່າຍບຸກ. ນີ້ ອູຊອບດອງ ນ້ຳປະມານນີ້ ແຕ່ມີໂຕ້ໄປຊອບງໍງູ. ນີ້ຄືນ້ຳທີ່ເຂົາແບບວ່າປັ່ນອອກມາແລ້ວ. ແມ່ນ. ນ້ຳທີ່ແບບວ່າຄັ້ນອອກມາແລ້ວ. ອັນນີ້ເຮົາຊິມາຕຳເຄື່ອງ ແລ້ວກໍຊິມາຕຳເຄື່ອງ ພິກກັບຫົວສີໄຄ. ເອົາເຄື່ອງປຸງມັນບໍ່? ເອີ ສາຄູກຽມໃຫ້ນ້ອງອູ. ຍັງມີຢູ່ ເອົາມາລະ. ທີ່ຈິງອູກັບສາຄູນີ້ອາຍຸໃກ້ໆກັນເລີຍ ຫ່າງກັນແຄ່ເດືອນ ແມ່ນບໍ່? ອູເປັນເອື້ອຍ 3 ເດືອນ. ແກ່ແລ້ວນະ. ຈ້າ. ແລ້ວມີໂຕ້ກໍທໍລູກນີ້ກິນດີກວ່າ. ແລ້ວກໍຕຳເຄື່ອງປຸງໃສ່ແມ່ນບໍ່? ແມ່ນ. ເຮົາຊິໄຂ່ແດດແລ້ວສ່ຳນັ້ນ. ເອີ ພໍແລ້ວ. ທຳເປັນເຫລອ? ໄມ່ເປັນອະ ໄມ່ຢາກທຳ. ໃຫ້ເຂົາເບື່ອຫວາ? ແມ່ນ. ຄົນເມືອງທຳໄມ່ເປັນມັ້ງ. ດຽວລະວັງນະ ລະວັງນະ ນິ້ວຫາຍໄປແລ້ວນະພີ່. ຂາດນະ. ນີ້ວ່າຄັນອ້ອຍຫາຍເລີຍນະ. ເນາະ. ໃຊ່. ກໍຄິດໄດ້ຢູ່ເນາະວ່າຜູ້ສາວຊິບໍ່ມັກເນາະ. ແຕ່ວ່າຍັງຫ່ວງອະນາຄົດຢູ່ວ່າ ດຽວອະນາຄົດຖ້າວ່ານິ້ວກຸດນີ້ໝົດລໍເລີຍ. ໝົດລໍເລີຍ. ມີມີດບໍ່? ມີ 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 ມີ. ມັນຕ້ອງເຈາະເຂົ້າຕົງກາງມັນ ຫຼືວ່າໄງເນີ້ຍ ໄມ່ເຂົ້າໃຈ. ດຽວໜູຈະທຳໃຫ້ດູ. ດຽວໃຫ້ມີໂຕນໄປສອນ. ໂຕສອນດິ ສອນບ່າວເຖົ້າດິ. ນີ້ ເອົາມາ ເອົາຕົວອື່ນມາຊິ. ເອົາທຳໄງ? ອ່ະ ເອົາເຈາະອັນນີ້ ເນີ້ຍ ມັນມີຕາທີ່ນີ້ໃຊ່ໄໝ? ແລ້ວກໍ ເຮົາກໍເນີ້ຍມາ ມັນຈະເປັນຄືພະເຈົ້ານົບຢູ່. ອໍ ເນີ້ຍ ຕ່ອຍແບບເນີ້ຍ. ໄມ່ທຳມະດາ ສາວອາຄາເກັ່ງເນີ້ຍ. ກໍເກັ່ງຢູ່ແລ້ວປ່ະ ໄອ້ທີ່ແບບເນີ້ຍ. ແຕ່ໄປຫຼອກຜູ້ຊາຍ ນີ້ອອກແລ້ວ ອອກແລ້ວ ອອກແລ້ວ ໄມ່ເກັ່ງເລີຍອະ. ເອົາ ເອົາ ລອງຊິມດູ ນີ້ ເປັນໄງ? ຊິມໜ່ອຍຄັບ. ໝາກພະເຈົ້າຫ້າອົງ. ນີ້ນະຄັບ ເປັນພະເຈົ້າຫ້າພະອົງ. ອື້ຫື ມັນຈະອອກມັນໆ ມັນຄ້າຍໆຖົ່ວລິສົງ ແຕ່ວ່າມັນອະໄລອະ? ມັນກວ່າ ມັນຫອມ ແລ້ວກໍ ມັນຫອມ ໃຊ່ ມັນຫອມ ແຕ່ວ່າມັນຈະໄມ່ແຂງເໝືອນຖົ່ວລິສົງ. ເອີຍ ມັນຈະໄມ່ ຄືຖົ່ວລິສົງມັນຕ້ອງຕົ້ມສຸກໄງ ຖ້າກິນດິບໆ ອັນນີ້ອະລ່ອຍກວ່າເຍີະເລີຍ. ໃຊ່ ເອົາ ມີໂຕເກັ່ງໆ ອ້າຍຍັງບໍ່ເປັນເດ້ ຢ້ານຖືກມືນະ. ເພາະມັນມີອັນ ໄມ່ກໍ ຄວາມຫຼັງ. ເຈົ້າເຄີຍເທາະໃຫ້ໃຄກິນບ້າງບໍ່? ໄມ່ ໄມ່ເຄີຍ. ນອກຈາກນ້ອງຊາຍ. ມັນມີແຄ່ສາມອັນນີ້ເນາະ ຫ້າພະອົງ ມັນມີຫ້າລູກອະ ອັນນີ້ເຈົ້າກໍໄມ່ແທ້. ບາງອັນມັນກໍແບບ ມັນຕາເລັກໆອະ ແລ້ວກໍໄມ່ເສຍເວລາຫຼອກ ອະໄລຢ່າງເງີ້ຍ. ເຂົ້າໃຈລະ. ກໍມີໂຕເກັ່ງເດ້ ຖືວ່າເກັ່ງເລີຍເນາະ. ໃຫ້ມັນຟັນເອົາ. ມີໂຕເລີກທຳຢູທູບແລ້ວໄປເທາະເມັດພະເຈົ້າຫ້າພະອົງຂາຍປະ? ໃຊ່ ໄດ້ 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 ໄດ້. ນີ້ຂາຍດີໄດ໋ນີ້ ນີ້ຂາຍດີ ໂລເປັນແສນນະ. ເອີ ນັ້ນແຫຼະ 150 ພຸ້ນເດ້. ມີສະລິບສົ່ງຊ້ອນເອົາຕິ. ເອົາຈະຖາມມາຕຳ. ອັນນີ້ເຮົາຕຳເຄື່ອງໃສ່ເນາະ ກໍຊິມີເຜັດ ກະທຽມ ເຂົ້າເບືອ ແລ້ວກໍຫົວສີໄຄ. ອັນນີ້ຄືເປັນເຄື່ອງປຸງຂອງມັນ. ແມ່ນ. ຕຳເຄື່ອງ ແລ້ວກໍຈຶ່ງເອົາໄປຕົ້ມເນາະ. ເອົາອັນນີ້ມາປຸນແລ້ວເອົາໃສ່ກະຍາເຂົ້າອອງ. ອໍ ອັນນີ້ຄືໂຕມັນມັນເດ້ນີ້ ມັນປູເດ້ແມ່ນບໍ່? ແມ່ນ ດຽວເຮົາຄ້າງຕົ້ມມັນປູກ່ອນ. ຕົ້ມນ້ຳປູ. ຕັ້ງດີໆເດ້ ບໍ່ໄດ້ກິນເດ້. ຈະແຕ່ງໜຶ້ງເຂົ້າໃຫ້ແມ່ຍ່າບໍ່ສຸກ. ໜຶ້ງເຂົ້າໃຫ້ແມ່ຍ່າບໍ່ສຸກມາລະເດີ ໄຟໄໝ້ໝໍ້ ຂິວກຸບເລີຍເດ້. ນີ້ຄືອ່ອງປູທີ່ ມັນປູທີ່ອັນອູໃຈອອກມາ. ຊ່ວຍບໍ່ ໃຫ້ຊ່ວຍບໍ່? ບໍ່ ເພາະວ່າຕ້ອງໄດ້ໃສ່ແຮງເດ້. ແມ່ນ ມັນຕ້ອງແຫຼກໆ. ມາ ແລ້ວກະ ແລ້ວກໍຕຳໃສ່ບໍ່? ເອົາສະຄູໄປໃສ? ໄປ ໃສ່ນ້ຳ. ອໍ ເອົາມັນປູໃສ່ແລ້ວຈະກາຍເປັນເນື້ອດຽວກັນໝົດເນາະ. ແມ່ນ. ອັນນີ້ກ່ອນຊິຈຳສູດນີ້ໄດ້ເບິ່ງຈັກມື້? ເບິ່ງຢູທູບ. ມື້ຄືນນີ້ກັບມື້ເຊົ້າ. ຄົນເຍອະມາກເລີຍຈະມາຖ່າຍຮູບກັບພີ່ອະ. ໄມ່ຫຼອກ ພີ່ຈະໄປ ໂອ້ ຕົວເປັນອາຄານ້ອຍ. ກໍຊຸດດຽວ ຊຸດດຽວ ຊຸດດຽວເລີຍ. ຊຸດດຽວບໍ່? ນຸ່ງເສື້ອສີຂາວຊິ ໄມ່ລອງປ່ຽນດູເຫຣອ? ມັນໄມ່ເໝາະຕົວພີ່ຕົວເລີ. ໃຫ້ດູເຮົາຈະຕ້ອງມາ. ໜູບອກແລ້ວ. ມີສູດຢູ່ ແຕ່ໄມ່ໄດ້ເອົາມາ. ປະມານນີ້ ແທ້ຈິງຫັ້ນເຮົາຕ້ອງຕຳເຄື່ອງຫຼາຍກວ່ານີ້ ເພາະວ່າອັນ ເພີ່ມມັນ ເຂົ້າເບືອກໍເພີ່ມໜ້ອຍໜຶ່ງແມ່ນບໍ່? ແຕ່ວ່າອັນນີ້ຢ່າລະ. ຢູ່ສວນແບບວ່າກະທັນຫັນ. ກະທັນຫັນ ມີຫຍັງກະໃສ່ໄປ. ອໍ. ຟໍປູ. ຊຽງຂວາງເອີ້ນຟໍປູ. ຟໍນີ້ແປວ່າເອາະໃນພາສາຊຽງຂວາງ. ອໍ ເປັນພາສາຄົນພວນ. ໝົດລະ. ອ່ອງປູເຮົາຍັງເຫຼືອ. ອ່ອງປູ ຖ້າພາສາໄທອະ. ຟັກຖົ່ວດິນໃສ່. ປະມານນີ້. ແລ້ວກໍໄປຕົ້ມບໍ່? ແມ່ນລະ ເອາະອັນນີ້ກ່ອນ. ດຽວເດີ. ທອດເອົາບໍ່ ຫຼືວ່າຕົ້ມເອົາ? ບໍ່ ເອາະຊະນີ້ເລີຍ. ອໍ. ດຽວ ອັນນີ້ເນາະ ເຮົາຕ້ອງເອາະອັນນີ້ໃສ່ເດ້ເນາະ. ໃສ່ ໃສ່. ເອົາອັນນີ້ໃສ່ນຳ. ແຕ່ວ່າຫອຍ ຫອຍກະຊອຍ ຊອຍກ່ອນ. ຫອຍເອົາອອກບໍ່? ຂ້ອຍບໍ່ກິນເດີ ແຕ່ເຈົ້າກິນກັນເລີຍ. ຊັ້ນບໍ່ຕ້ອງເອົາຫອຍ. ບໍ່ຕ້ອງເອົາໃສ່ຫັ້ນນະ. ຊັ້ນນະ ບໍ່ຕ້ອງເອົາໃສ່. ຫອຍປ່ອຍໄວ້ ປ່ອຍໄວ້ ມັນແຜ່ພັນ. ຄືຊິບໍ່ແຜ່ລະ. ແຜ່ ແຜ່. ອັນນີ້ຢູ່ໄດ້ 7 ວັນພຸ້ນນະ. ພີ່ໄມ່ຮູ້ຈັກຂອງດີແລ້ວ ເຫັນໄໝ? ເຄີຍກິນຢູ່. ອັນນີ້ບໍ່ແກະກໍໄດ້. ເກືອບຈາງ. ແມ່ນບໍ່? ເພາະວ່າອາຫານທຳມະຊາດລ້ວນໆ ບໍ່ມີຫຍັງ. ແຕ່ວ່າຢາກແກະກໍແກະ ບໍ່ເປັນ. ບໍ່. ງ່າຍຂະໜາດອູ. ອັນນີ້ຊິໃສ່ຫຍັງອູ? ໃສ່ປາກ່ອນ. ປາ. ໃສ່ປາໄດ້ບໍ່? ອັນນີ້ປາຈັບເອງເດ້ນີ້ ຈັບກັບມືເລີຍອູ. ອັນນີ້ເຮົາຕົ້ມ ເຮົາກໍໃສ່ຫົວສີໄຄລົງໄປແລ້ວ ເພື່ອດັບຄາວໜ້ອຍໜຶ່ງ. ໂອ້ ແຊບ. ເບິ່ງທ່າທາງກໍຈະແຊບຢູ່. ຄົນງາມເຮັດກະຊີ້ແຫຼະເນາະ. ສູ້ສາວພອນມາແລ້ວ ມາເດີ. ໃຫ້ຜູ້ອື່ນຍ້ອງຊະ. ມາເດີ ມາກິນເອາະປູນຳກັນເດີ. ອັນນີ້ເສຍດາຍມາເນາະ ເອົາມາລົງໄປນຳກັນ. ໂອ້ ໄວ້ໃຈ ໄວ້ໃຈ ຂີ້ມືຢູ່ໜ້າເບິ່ງກໍແຊບຢູ່ລະ. ພີ່ນຶກວ່າໄປໜຶ້ງກໍຄືໃສ່ເໝືອນຕົ້ມເລີຍເຫຣອ? ໃຊ່. ອໍ ເໝືອນເອາະຫຼາມເລີຍ. ເອົາອັນໃສ່ໃບບັກອຶບໍ່? ຮະ? ໃບບັກອຶ. ໄມ່ເຄີຍເຫັນນະ. ພີ່ນຶກວ່າເອົາໄປໜຶ້ງແລ້ວກໍເປັນອ່ອງປູ ເປັນຢ່າງນີ້ເນາະ. ຕົວນັ້ນມັນຊິບໍ່ຂົມເອົານັ້ນນະ. ແປກດີເວີຍ. ບໍ່ໃສ່ແຕ່. ອໍ ແລ້ວກໍລໍຖ້າໃຫ້ມັນສຸກແລ້ວກໍໄດ້ເລີຍ. ແມ່ນ. ເອົາໄປໃສ່ເກືອ. ທຳມະດາມັນຄົນສູດນະ ມັນຕ້ອງມີປາແດກ ນ້ຳປາ ແຕ່ວ່າເຮົາໃສ່ແຄ່ນີ້ກໍພໍລະ. ບ້ານໆເນາະ. ໂອ້ ໂອ້ ຂໍໂທດ ຂໍໂທດ. ຕັ້ງໃຈ ຕັ້ງໃຈ. ບໍ່ເປັນຫຍັງ ບໍ່ເປັນຫຍັງ. ຕັ້ງໃຈທຳຫົກ. ກິນອັນນີ້ດຽວເນຍ ຂາລອຍເລີຍກິນ. ບໍ່ເປັນຫຍັງ ດຽວບິນ. ຕັ້ງໃຈທຳຫົກ ຕັ້ງໃຈທຳຫົກ. ດຽວນີ້ນີ້ຮູ້ດີເນາະ. ຜົງຊູລົດພີ່ຊື້ມາກີ່ຫໍ່ກີ່ຫໍ່ກໍຫາຍໝົດ. ເລື່ອງຈິງ ເມື່ອກີ້ໄປເຊາະແລ້ວ ວ່າຈະມາໃຫ້ນ້ອຍ ໄປແລ້ວ. ໂອ້ຍ ວ່າແຕ່ຕອນນ້ອຍນະ ເຄີຍກິນກໍໃສ່ຢູ່ມືແລ້ວກໍ ກິນແປ້ງນົວນີ້ເດ້. ອໍ ນີ້ເຫັນບໍ່? ພີ່ຄົນຕັດນິ້ວຕົວເອງນະ ຕັດມາ ຕໍ່ແລ້ວ ຕໍ່ແລ້ວ. ອັນນີ້ຂາດແລ້ວລະ ຫຼຸດໄປເລີຍນະ. ຫຼຸດໄປເລີຍ ແລ້ວກໍຈັບມາໃສ່ອີກ. ພໍຕໍ່ເມັດຫ້າພະອົງບະ. ແລ້ວກໍຢ້ານເສຍຄວາມຫຼໍ່ ແລ້ວກໍມາຕໍ່ຄືນ. ປາດ ຄົງໄດ້ເມຍ. ວ່າໄມ່ໄດ້ເມຍແຕ່ເດັກອະ. ນະ ເອົາເລີຍ. ອັນນີ້ຄືຜັກຊີລາວບໍ່? ແມ່ນ ຜັກຊີບ້ານເຮົາອັນນີ້ນະ. ຜັກຊີບ້ານເຮົາ. ຄັນຖ້າຜັກຊີລາວ ອັນນີ້ ຕ້ອງໄປຢູ່ໄທພຸ້ນ ເອີ້ນຜັກຊີລາວ ຕອນນີ້ຢູ່ບ້ານ. ແມ່ນ. ໂອ້ຍ ເຮົາຊີມໄປ ເຮົາຄືວ່າ ໂອ້ ຄັກ. ໃຫ້ລູກພີ່ມາຊີມ. ໃຫ້ລູກພີ່ມາຊີມຂີ້ມືອູ. ໄປ ປຸງກ່ອນ. ສຸກແລ້ວ. ແປວ່າແຊບ. 好吃 好吃. ບໍ່ໄດ້ກິນສະເລ. ໂອ້ ສຸດຍອດ ຊີມແລ້ວ. ຕໍ່ໄປກໍຄືຜັກກູດຂອງມິໂຕ. ໂອ້ ໜ້າແຊບບໍ່ພຽນແນ່? ໜ້າແຊບ ໃຫ້ພີ່ຊິມ ພີ່ຈະດູວ່າເຄັມໄມ່ເຄັມ. ໄມ່ເຄັມແນ່ນອນຄ່ະ ວັນນັ້ນນະ. ຖ້າເຄັມແປວ່າຫຍັງ? ເຄັມກໍມັນລົດຊາດມັນໃສ່ເກືອເຍອະ. ບໍ່ ເຂົ້າໃຈ ແຕ່ວ່າໃຫ້ຕີຄວາມໝາຍກ່ຽວກັບ ອໍ ມິໂຕະກໍເຄັມຢູ່. ບໍ່ແມ່ນ ມື້ນັ້ນ ວັນນັ້ນນະ ໄມ່ຮູ້ວ່າພີ່ສາວອະໃສ່ເກືອລົງໄປແລ້ວໄງ ກໍເລີຍວ່າໃສ່ນ້ຳປາ ໃສ່ປາແດກເຍອະມາກ ກໍເລີຍວ່າເຄັມ. ເບິ່ງຊ້ອນ. ທີ່ຈິງ ຕຳສົ້ມຕຳອະ ໄມ່ຄ່ອຍໃສ່ເກືອເທົ່າໄຫຼ່. ອັນນີ້ສຸກແລ້ວແມ່ນບໍ່? ສຸກແລ້ວ. ໃຫ້ລູກພີ່ເພິ່ນຊິມ ຈະເຄັມໄມ່ເຄັມນະຄັບ. ຄ່ະ. ນີ້ ກິນຜັກພ້ອມ. ຖືວ່າປັບປຸງໄດ້ດີມາກ ຮູ້ຕົວເອງ. ຍັງໄງ ຍັງໄງ ເອົາ ພູດຕົງໆ ອະລ່ອຍໄໝ? ອະລ່ອຍ ອັນນີ້ອະລ່ອຍ ອະລ່ອຍ. ຕຳອັນນີ້ ຖົ່ວເນົ່ານີ້ ລັບຫຼັງຄ່ອຍວ່າອີກທີໜຶ່ງ. ຕຳເນາະ. ຕຳ. ເອົາໄໝ? ເອີ ມາ ອາຄ່າຕ້ອງກິນນ້ຳພິກ. ແມ່ນ. ອະລ່ອຍຄັບ. ອະລ່ອຍແມ່ນບໍ່? ອະລ່ອຍຈິງໆ ໃຊ່ໄໝ? ຄູບໍ່ຕ້ອງສຽບກໍໄດ້. ໃຊ່ແລ້ວຄັບ. ບິດໆ ໃສ່ໝໍ້ຂົ້ວເອົາ. ນີ້ຂອງຂ້ອຍນີ້ເດ້. ເອົາລົງເລີຍໄດ໋. ນີ້ ມາ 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 ມາ. ຊ່ວຍບອກ. ໂອ້ຍ ແຜ່ລະວະເນາະ. ໂອ້ຍ ໜ້າແຊບ ມີແຕ່ເມນູແຊບໆ ເວີຍ. ນີ້ ອັນນີ້ເປັນອັນສີມືຂອງແຂກໝົດເດ້. ແມ່ນແລ້ວ. ໂອເຄ ຫຼັງຈາກທີ່ເຮົາໃຊ້ເວລາດົນພໍສົມຄວນ ໄດ້ອັນອາຫານແລ້ວ. ອັນນີ້ຄືຂົ້ວຜັກກູດ ອັນສູດຂອງອັນນາງມິໂຕະ ອາຄາເກີລ ແລ້ວກະ ແຊບແນ່ນອນ. ອັນນີ້ຄືສູດແມ່ນຫຍັງເກາະ ລອງພຣີເຊັນດູ. ອໍປູ ຫຼືວ່າ ຟໍປູ ອໍປູ ຫຼືວ່າ ຟໍປູ ຂອງອັນນ້ອງອູຫຼອງຊານ ແລ້ວກໍອັນນີ້ຄືອັນລູກພີ່ເຮົາກຳລັງເບິ່ງຢູ່ ຊິມໄປໝົດແລ້ວ. ຊິມເບິດແລ້ວວ່າຈະກິນອະໄລດີ. ກິນ ໂອເຄ ລອງຊິມຕົວໃດກ່ອນ. ນ້ຳພິກຝີມືໃຄອະ? ຂອງອູ. ແລ້ວຕົວນີ້ຂອງສາວຄູ ຕົວນີ້ນະ. ອັນນີ້ຄື ຈະເອົາດີ ອັນນີ້ຄືດີຂອງອັນ ລຸງເດັ່ນ ພີ່ລຸງເດັ່ນ. ພີ່ລຸງເດັ່ນ ພີ່ລຸງເດັ່ນ ພີ່ກະເສມ ພີ່ລຸງເດັ່ນ ລຸງເດັ່ນມີພີ່ຊາຍ. ພີ່ຂອງລຸງເດັ່ນ. ເອົາ ເປີດ ເປີດ ເປີດ. ກິນເລີຍ ກິນເລີຍ. ເອົາເລີຍ ເອົາເລີຍ ອູເອົາໄປ. ກິນຢູ່ພູຢູ່ປ່າ ກິນຫຍັງກໍແຊບ. ແຊບ. ອໍ ກິນงี้ ໂອ້. ອັນນັ້ນຄື ເອົາອັນນັ້ນ ບ່ວງ ແລ້ວກໍເອົາເຂົ້າມາຈ້ຳໆ ຂ້າງໃນ. ມາ ເປີດ. ອັນນີ້ເປັນໃບໝາກມ່ວງ ເອົາມາ ໃບໝາກມ່ວງເອົາມາກັບ ມີທຸກຢ່າງ. ລອງຊິມຕົວນີ້ເດ້ພີ່ ຊິມນີ້ ຊິມໄປໝົດເລີຍ. ລອງຊິມຕົວນີ້ຊິພີ່. ປ່ຽວ ໆ ຄິດວ່າໜ້າຈະໄມ່ ເຄີຍ ປ່ຽວໆ ມັນຈະຢູ່ໃກ້ລິມນ້ຳ. ລອງຊິມດູເດີ. ເຂົາຮຽກວ່າອະໄລຄັບ ນ້ອງອາຄານ້ອຍ? ສົ້ມອະໄລໄມ່ຮູ້. ອາຄາທຸກຄົນ. ໂອ້ໂຫ ພີ່ ຄືມັນສົ້ມນິດໆ ນະ. ສົ້ມເຍອະ. ອັນນີ້ ສົ້ມແຮງເລີຍອະ. ຕົວນີ້ຄືເວລາອັນແກງປູແມ່ນຫຍັງລະ ອາຄາຈະໃສ່ຕົວນີ້ແຫຼະ. ອັນນີ້ ຕອນແລກອະ ພີ່ໄປເດີນປ່າກັບສາວຄູ ສາວຄູໃຫ້ກິນ ພີ່ວ່າພີ່ກິນນິດດຽວມັນເລັກເລີຍໃຊ່ປະ ພີ່ວ່າມັນປ່ຽວນິດໆ ພໍກິນອັນໂຕໆ ເນີ້ຍ ມັນປ່ຽວແຮງເລີຍອະ. ພີ່ໂອ້ແທນມະນາວໄດ້ເລີຍນະ ແຕ່ມັນໄມ່ເຖິງຂະໜາດມະນາວ ແຕ່ວ່າພີ່ວ່າໃຊ້ແທນຕຳນ້ຳພິກອະໄລໄດ້ຢູ່. ອັນນີ້ແມ່ນຫຍັງ? ນັ້ນຄືຕາແຕ່ວ່າອະໄລ ຟາດໆ ຫວາ? ອັນນີ້ຟາດໆ ສົ້ມໆ ໜ້ອຍໜຶ່ງ ລອງ. ເຂົາຮຽກວ່າຕົ້ນອະໄລຮູ້ປະ? ຕົ້ນອະໄລ? ອະລ່ອຍເນາະ. ບໍ່ຮູ້ຄືກັນ. ໄມ່ຮູ້ຊື່ອະ. ອະລ່ອຍ ອະລ່ອຍ ແຊບ. ລອງຊິມອັນ ນີ້ຕົ້ນແຈ່ວລຸງເດັ່ນ ອັນນີ້ເດ້. ຟາດໆ ສົ້ມໆ. ຊອບ ຊອບ ອັນນີ້ຊອບ ຊອບ. ກິນເລີຍ ກິນເລີຍ ຖືວ່າເປັນ ແຕ່ວ່າອັນນີ້ເປັນອັນເຂົ້າເຊົ້າເນາະ ພີ່ໆ ແລ້ວຈະໄດ້ເຮົາຊິອອກໄປບ້ານລະ. ແມ່ນ. ແລ້ວກໍອູກໍຊິເດີນທາງຕໍ່ແລ້ວກັບພີ່ແນ່. ຄັບ. ທີ່ຈິງນີ້ມານີ້ແບບວ່າມາໜ້ອຍໂພດ ມາຢູ່ປະມານ 9 ມື້ 10 ມື້ ມັນຈະໄດ້ອັນນັ້ນ ມາລອງ ໄດ້ລົດຊາດເນາະ. ພາພີ່ນ້ອງມາລອງ. ເທື່ອນີ້ມາແບບວ່າມາ ດ່ວນໄປນິດໜຶ່ງ ມາດ່ວນໜ້ອຍໜຶ່ງກ່ອນ ດຽວມາ ຢາກເຂົ້າປ່າເລິກໆ ດຽວມາອີກ. ດຽວໄດ້ມາເທື່ອໜຶ່ງແລ້ວ ໄດ້ມາຕະຫຼອດຢູ່ພີ້ນະ ເມືອງເຂົາວ່າ ເມືອງເປັນເມືອງ ມັນມີອາ ມີແມ່ນຫຍັງອັນ ມີອາຖັນ ບໍ່ແມ່ນອາຖັນ ແບບວ່າ ເຂົາຊິວ່າຈັ່ງໃດວະ ມົນສະເໜ່ ມັນມີມົນສະເໜ່ ດຶງດູດໃຫ້ຕ້ອງ ໃຫ້ແບບວ່າໃຫ້ເຮົາໄດ້ກັບມາອີກຫັ້ນນະ. ແມ່ນ ຕ້ອງມີແນວໃຫ້ກັບມາຕະຫຼອດ. ນີ້ເລີຍ ກິນນ້ຳຊາເມືອງໆ ກິນນ້ຳໃສເມືອງໆ ແລ້ວອະ ຕ້ອງໄດ້ກັບມາແນ່ນອນ. ມາກິນເຂົ້າຊອຍເມືອງອັນລື ແລ້ວມັນຈະຕິດໃຈ. ແຕ່ກ່ອນອັນ ນ້ອງກໍຫາມາທ່ຽວເສີຍໆເດ້ ແຕ່ມາເຮັດໄປມາໄດ້ມາຢູ່ເລີຍ. ນຶກວ່າໄດ້ເມຍເມືອງ ໄມ່ ນີ້ເມຍກໍຫຼວງນ້ຳທາ. ແລ້ວທຳໄມເຖິງມາຢູ່ເມືອງໆ ຖາມກ່ອນ. ອໍ ພໍ່ແມ່ມາກ່ອນ. งั้ນພໍ່ແມ່ມາທຳອາຊີບ ຫຼືວ່າໄງ ປະກອບອາຊີບ ຫຼືວ່າມັນເປັນ ໄມ່ ຢ່າງນີ້ພີ່ ທີ່ບ້ານເກົ່າມັນໄມ່ມີທີ່ທຳກິນ ກໍເລີຍມາທາງນີ້. ຈຳໄດ້ວ່ານ້ອງຢູ່ອຸດົມໄຊ ພີ່ ອຸດົມໄຊ ໃຊ່ ນ້ຳໝໍ້ ນ້ຳໝໍ້. ຈະໄປທ່ຽວຢູ່ ເຄີຍທັກຫາ ຢາກໄປທ່ຽວຄຸຍໆຢູ່ປະ? ໃຊ່ ໃຊ່ ແຕ່ກ່ອນນີ້ພີ່ກໍຕ້ອງມີນາງເອກ ແຕ່ກ່ອນນ້ອງສາວກໍຍັງໄມ່ແຕ່ງງານ ເຫັນນ້ອງສາວ ໃຊ່ ຢູ່ ແລ້ວພໍດີໂຄວິດມາ. ຫອມຈັງ ຕິດໃຈນີ້ແຫຼະ ຄືຕອນນີ້ ທີ່ມາໃໝ່ ກິນເຂົ້າອີ່ມແລ້ວກໍເຕີມພະລັງໜ້ອຍໜຶ່ງ. ຄັບ ຕ້ອນຮັບ ດຽວອັນ ແບບວ່າວອມໄວ້ ວອມໄວ້ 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 ວອມຮ່າງກາຍ. ເອີ ເຮົາຊິໄດ້ໄປງານຂອງອັນນ້ອງຊາຍ. ໃຫ້ອູວອມນຳເດ້. ອູ ເອົາ ມັນຈະເປັນຢາສະຫຼົບສຳລັບອູເດ້. ເອີ ນອນຕື່ນ. ໃຫ້ຢູ່ດີມີແຮງ ເດີ ເອົາຢູ່ດີມີແຮງເດີ. ອູບໍ່ເອົາຫວາ? ມີຕົວບໍ່ເອົາບໍ່? ເອົາກໍໄດ້. ມາເປັນທິງກໍໄດ້ ມາເປັນທິງ. ໂອ້ຍ ໄດ້ລະຫວາ. ອັນນີ້ເປັນສາວ ອ້າຍເປັນສາວເດີ. ເຂົາໂສດຢູ່ ເຂົາກໍຕຳຈອກໄດ້ ຄົນໄມ່ໂສດເຂົາກໍໄປຕຳຫຼອກ. ແທ້ ລືມຕົວ ໂຄໂຍຕີ. ເອົາໝົດຈອກກໍໄດ້ນະ ລຸ້ນນີ້ນະ ສອງຄົນນີ້ບໍ່ແພ້ດອກ. ເອົາ ອ້າຍຊິມ ເອີ ອັນນີ້ ຊິມເບົາໆ. ອັນນີ້ສີມືຂອງແມ່ມິໂຕ. ແມ່ນ ດີກຣີໄມ່ທຳມະດານະ ເປັນເຖິງນຳເບີວັນຂອງໝູ່ບ້ານ. ໂອ້ຍ ພໍລະຕິ. ຕາຍ. ໂອ້ ນິດດຽວເອງເນຍ. ລູກປືນເຂົາຍັງບໍ່ຢ້ານ ອັນນີ້ຢ້ານຫຍັງ? ໂອ້ ເອີ ເຈົ້າທີ່ ມີມາລະຍາດໃຫ້ເຈົ້າທີ່ ເຮົາໃຫ້ມາຫຼາຍຮອບແລ້ວ ຕັ້ງແຕ່ເມື່ອຄືນ ອັນນີ້ເຂົາເພິ່ງຈະຮອບແລກ. ໃຊ່ໄງ. ເອີ ມາຈະລອງຊິມ ແຕ່ໄມ່ບອກເລີຍ ລົດຊາດມັນປຸກຢູ່ແລ້ວເນາະ. ດີແລ້ວ ແມ່ນ ເພາະວ່າຂອງແມ່. ຫວານຊຸ່ມຄໍ. ເອົາແນ່ ທ່າໄດ້. ເອີ ທ່າໄດ້ ມີຕົວນີ້ທ່າໄດ້. ອະນາຄົດສາວເຊຍເບຍ. ກິນເຫຼົ້າໄດ້ນະ. ດຽວບໍ່ລະໜ້ອຍ ອຸດໜູນເດີ ມາອຸດໜູນເດີ. ເຫຼືອໃຫ້ໜ້ອຍ ໃຫ້ເຂົາຍົກຕຳຈອກສອງຈອກ. ເອີ ໃຫ້ນ້ອງ. ອຸ້ຍ ເຍີະມາກ ເຍີະມາກ. ໃຫ້ແຂກເຍີະແຮງ ແຂກເຍີະມາກເນຍ. ມາ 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 ແຂງແຮງເດີ ຢູ່ດີມີແຮງເດີ. ເອົາມາ ມາ ດຽວຈະໄປແລ້ວເດີ. ໂອ້ໂຫ ຫົກໝົດ ຫົກໝົດ ຫົກໝົດ. ຈະໃຫ້ໜຸ່ມໆດູ ໂອ້ຍ ໄຫຼຕົງນີ້. ເຊັກຊີ ເຊັກຊີ. ເຂົາທຳໄດ້ໄງ ເຂົາໂສດໄງ. ເອີ ທຳໄດ້. ວ່າແລ້ວໜຸ່ມໂທຫາທັງວັນທັງຄືນເລີຍເນຍ. ອັນນັ້ນປອມ ອັນນັ້ນນະ ປອມ ຄົນປອມ. ອະວະຕານ. ມີປອມອີກ. ໂອ້ໂຫ ຂົນລຸກ ຂົນໜາແຕກເລີຍແມ່ນບໍ່? ດຽວຈະຕອນພຽນແນ່. ເອີ ໃຫ້ໄປຊິມ. ໄດ້ເວລາແບບວ່າອອກເດີນທາງຕໍ່ແລ້ວ. ໄດ້ຄັບ. ເພາະວ່າພີ່ໆຊິເດີນທາງກັບໄປ ອັນນັ້ນ ບໍ່ກັບເທື່ອ ຊິໄປສົ່ງອັນນ້ອງອູກ່ອນ ໄປຫຼວງນ້ຳທາເນາະ ອູເນາະ. ແມ່ນແລ້ວ. ເອີ ອູກັບໄປວຽງ ແລ້ວກະ ຈ້າ ໄອ້ອູກໍ ເອີ ໄອ້ອູ ໄອ້ອັນແນ່ກໍຊິກັບມາທາງຊຽງຂອງນີ້ແຫຼະ. ຈ້າ ທາງໄປ ຄັບ. ຫວັງວ່າແບບວ່າ ດຽວອະນາຄົດຕໍ່ໆໄປກໍຊິໄດ້ເຈີກັນອີກ. ຈ້າ ເຈີກັນ ໄດ້ເຈີກັນຢູ່ແລ້ວ ອີກບໍ່ດົນ. ຄັບ. ມັນມາຍາມໃດກໍໄດ້ເລີຍ. ແມ່ນ. ເອົາພໍ່ເອົາແມ່ ເອົາລູກມາຫຍັງມາກໍໄດ້. ອັນນີ້ມູນໃນນີ້ບອກແລ້ວ. ດຽວພີ່ອັນແນ່ກໍຈະພາ ຈະເຮັດຕູບ ແຟມິລີມາແດ່ເນາະ. ຈະເຮັດຕູບໄປ. ເອີ ແລ້ວກໍພີ່ພາ ຄອບຄົວມາ ຍາດໆ ພາຄອບຄົວມາໄດ້ເລີຍ. ຄັບ. ພາແຟມິລີມາ ມາຕອນໃດກໍໄດ້ ແຕ່ວ່າ ຄັບ ບອກໄວ້ລ່ວງໜ້າຈັກ 2-3 ວັນ. ເບິ່ງໆ ຍິນດີຕ້ອນຮັບສະເໝີ. ໄດ້ ບໍ່ມີຫຍັງກິນກໍປະມານນີ້ແຫຼະ. ບໍ່ມີຫຍັງ ມີເຂົ້າໃຫ້ກິນຢູ່. ມີເຂົ້າໃຫ້ກິນ ມີນ້ຳໃຫ້ດື່ມ. ນ້ຳໃຫ້ດື່ມ. ນີ້ຖືວ່າ ມີນ້ຳຂາວໃຫ້ດື່ມນີ້ນະ. ມີອາຫານຈາກທຳມະຊາດຈິງໆ. ອັນນີ້ຄື ແມ່ນ ໃນເມືອງຫາກິນຍາກຢູ່ແລ້ວໄງ. ແລ້ວກໍມາຢູ່ກີ່ວັນກໍໄດ້. ແມ່ນ. ຄັບ ນອນບ້ານຄົນກໍໄດ້ນີ້ແຫຼະ. ທຸກຢ່າງຟຣີ. ແມ່ນ. ທຸກຢ່າງ ຄືກີ່ວັນບໍ່ຮູ້ ແຕ່ວ່າປີໜຶ່ງນີ້ໃຫ້ຢູ່ໄດ້. ໄດ້ ໄດ້ ລ້ຽງໄດ້ ໄມ່ຕ້ອງ ໄດ້ ໄມ່ຕ້ອງກັງວົນ. ເພາະວ່າເຂົ້ານ້ຳໄມ່ໄດ້ຊື້ຢູ່ແລ້ວພີ່. ໃຊ່. ຄັບ. ອັນນີ້ ເຮົາໄມ່ໄດ້ລວຍເງິນທອງ ແຕ່ວ່າເຮົາລວຍນ້ຳໃຈ. ຄັບ ດີມາກ. ທີ່ບ້ານມີຂອງເຍີະ ຂອງຝາກເຍີະ. ໃຊ່ ຂອງໄດ້ຢູ່. ແລ້ວກໍເຂົ້າກໍທຳໄວ້ ມີລອກເຂົ້າໃຫຍ່ໆ ເກັບໄວ້. ເສຍອາຄານ້ອຍ ດູດິ ມອງໄປນີ້ຄືພູເຂົາຂອງເສຍເນຍ 54 ໄຮ່ເນຍ. ທຳມະດາທີ່ໄຫນ? ນັ້ນ. ໄມ່ໃຊ່ 80 ປາຍເຫລອ? 50 ປາຍ. ເກືອບ 100 ໄຮ່ ເອີຍ ເກືອບ 100 ໄຮ່ ຖ້າ 100 ໄຮ່ມາເລີຍຄື ໂອ້ໂຫ ໄມ່ທຳມະດາ ເສດຖີເມືອງໆເລີຍນະເນຍ. ເສດຖີ. ອາລູ ເອົາໄວ້ລ້ຽງວົວ. ເອີ ປີນີ້ຈະທາງອອກລ້ຽງວົວ. ໂອເຄ ໂມ້ແລ້ວ. ເອົາ ຊິເດີນທາງຕໍ່. ຊິເດີນທາງຕໍ່. ຄັບ. ຂອບໃຈອ້າຍໆທີ່ມາຢາມ ເດີ ຂອບໃຈນ້ອງໆທຸກຄົນເດີ ຂອບໃຈເດີ ທີ່ພາເພື່ອນແນ່ມາ. ເອີ ຂອບໃຈທຸກຄົນເດີ. ຂອບໃຈມິໂຕະກັບເພຍຄານ້ອຍຄືກັນທີ່ຕ້ອນຮັບເປັນຢ່າງດີ. ບໍ່ຕ້ອງມາແລ້ວນະ. ເປັນ ອະໄລ ເປັນສາວລາວຄົນໜຶ່ງທີ່ແບບຢູ່ນຳອາຄາໄດ້ເນາະ. ເຄີຍມາເທື່ອໜຶ່ງແລ້ວ ໄດ້ມາ ເທື່ອໜຶ່ງແລ້ວ ເພາະວ່າມັນມີມົນສະເໜ່ ແມ່ນ ຂອງເມືອງເນາະ. ມີມົນສະເໜ່ເນາະ ມີມົນສະເໜ່ນະ. ຕ້ອງໄດ້ມາຕະຫຼອດ. ໄດ້ກິນຊີ້ນແຫ້ງແລ້ວ ໄດ້ກິນຊີ້ນແຫ້ງແລ້ວ. ດຽວເຈີກັນແນ່ນອນທ່ານ. ເຈີກັນໃນງານ ດຽວເຈີກັນໃນງານ. ດຽວໄປເຈີກັນອີກກັບຄລິບຕໍ່ໆໄປຂອງພີ່ອັນແນ່. ແມ່ນ ພາພີ່ອັນແນ່ໄປເຕັ້ນບັດສະຫຼົບເນາະ ຕິດຕາມຊ່ອງເພິ່ນໄດ້. ໄປ ຕ້ອງໃຫ້ອາຄານ້ອຍສອນແລ້ວ. ທາງອັນຊ່ອງຂອງພີ່ອັນແນ່ອອນທົວ. ທ່າຟ້ອນປະຈຳ ໄປງານ ທ່າຟ້ອນປະຈຳຂອງອາຄານ້ອຍ. ມີທາງບອດເນາະ. ຄົນຢູ່ແຖວນັ້ນນະຄືຢືນບໍ່ໄດ້ເລີຍ. ຕ້ອງໄດ້ຕຽມສະຖານທີ່. ຕີວົງ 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 ຕີວົງ. ດຽວຈະພານ້ອງອູກັບພີ່ອັນແນ່ໄປ. ໂອເຄ ຕິດຕາມທາງຄລິບຂອງອັນຊ່ອງອັນແນ່ອອນທົວ. ແມ່ນ ສະບາຍດີ. ຂອບຄຸນຄັບ. ສະບາຍດີ. ສະບາຍດີ ສະບາຍດີ. ເດີນທາງຕໍ່.